ପରମେଶ୍ୱର ଜ୍ଞାନଦାୟକ ବୃକ୍ଷ ଏଟା ନାଇଁ ସେ କି ସେମାନେ ପରମେଶ୍ୱର ବାକ୍ୟର ବିରୋଧରେ ଯାଇକିନା ସେମାନେ ଖାଇଦେବେ। ଆଜ୍ଞା, ଗୋଟେ କମାଣ୍ଡମେଣ୍ଟ, ଗୋଟେ ଆଜ୍ଞା, ଗୋଟେ ମାନବା ବିଷୟ କହୁଛନ୍। ମୁଇଁ ତୁମର ସୃଷ୍ଟିକର୍ତ୍ତା, ମୁଇଁ ତୁମକେ ମୋର ସ୍ୱ ଇମେଜରେ ମୁଇଁ ବନେଇ, ବହୁତ ପ୍ରେମ କରୁଛେ। ମୁଇଁ ଗୋଟେ ଜିନିଷ ରଖୁଛେ ଇ ଜାଗାରେ, ସବୁରେ ମୁଇଁ ତମକେ ସୁବିଧା ଦେଇଛେ, ସବୁରେ ମୁଇଁ ତମକେ ରାଇଟ ଦେଇଛେ, ସବୁରେ ମୁଇଁ ତମକେ ଅଧିକାର। ଗୋଟେ ଆଜ୍ଞାକେ ତୁମେ ରାଇଟଲି ଦେଖ। ମୁଇଁ ଗୋଟେ ଜିନିଷ ତୁମକେ ମନା କରୁଛେ, ତୁମେ କାଣା ନାଇଁ କର, ଇ ଜ୍ଞାନଦାୟକ ବୃକ୍ଷକେ ତୁମେ, ତାର ଫଲକେ ତୁମେ ଭୋଜନ। ଏଇ ଗୋଟେ ବିଷୟ ଦେ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନାଁରେ ସମସ୍ତଙ୍କୁ ପୁଣି ଥରେ ପ୍ରେଜ ଦ ଲର୍ଡ। ଆଜି ଆପଣମାନେ ଟାଇଟଲ ଦେଖିକି ଜାଣିଥିବେ ଆମେ କେଉଁ ବିଷୟରେ ଆମେ ଶିକ୍ଷା କରିବା ଆଉ ଶିଖିବା। ଏହି ବିଷୟରେ ଅନେକ ଲୋକମାନଙ୍କର ଡାଉଟ, ଅନେକ ବିଲିଭର୍ସ ମାନଙ୍କର, ଅନେକ ଲୋକମାନଙ୍କର ପ୍ରଶ୍ନ ଅଛେ କି ପରମେଶ୍ୱର ଏଦନ ଉଦ୍ୟାନରେ ଜ୍ଞାନଦାୟକ ବୃକ୍ଷ କାହିଁକି ରଖିଥିଲେ? ଜ୍ଞାନଦାୟକ ଆଉ ଜୀବନର ବୃକ୍ଷ ପରମେଶ୍ୱର କାହିଁକି ରଖିଥିଲେ? ଅନେକ ବ୍ୟକ୍ତିମାନଙ୍କୁ ପ୍ରଶ୍ନ ଉଠିପାରେ, ଅନେକ ବ୍ୟକ୍ତିମାନଙ୍କୁ ଏଇ ପ୍ରକାର ଡାଉଟ ଆସିପାରେ କି ପରମେଶ୍ୱର କାହିଁକି ରଖିଲେ, ଯେଉଁ ଦ୍ୱାରା ମନୁଷ୍ୟ ତାଙ୍କ ଆଜ୍ଞାରେ ଫେଲିୟର ହେଇଗଲେ, ସେନେ ଗୋଟେ ଅଧର୍ମ ସୃଷ୍ଟି ହେଇଗଲା। ଆମେ ଅନେକ ପ୍ରକାର ପ୍ରଶ୍ନ ଆମର ଭିତରେ ଉଠିପାରେ। କିନ୍ତୁ କିଛି ଜାଗାରେ ଏଇ ପ୍ରକାର ଲୋକମାନେ କହିସନ୍ କି ପରମେଶ୍ୱର ଯଦି ପାପକେ ଘୃଣା କରୁଛନ୍, ଫିର କାହିଁକି ଏଇ ପ୍ରକାର କଲେ ଯେନ୍ତା ମନୁଷ୍ୟ ଫେଲିୟର ହେଇଗଲା? ମୋର ପ୍ରିୟମାନେ, ଆଜି ଆମେ ଏଇ ବିଷୟକୁ କିଛି ଅଳ୍ପ ମାତ୍ରାରେ ଆମେ ଶିଖି କ୍ଲିୟର କରବା, ଆମେ ଶିଖବା। ପରମେଶ୍ୱର କେବେ ବି ନେଇ ଚାହନ୍ କି ମନୁଷ୍ୟ ଜାତି ତାଙ୍କର ବାକ୍ୟରେ, ତାଙ୍କର ଠାରେ, ତାଙ୍କର ପ୍ରେମରୁ, ତାଙ୍କର ସମ୍ପର୍କରୁ ଦୂର ପଲାଇ ଯାଅନ୍। ପରମେଶ୍ୱର କେବେ ବି ନେଇ ଚାହନ୍ ଏଇ ବିଷୟ। ପ୍ରଭୁ କେବେ ଇଚ୍ଛା ନାଇଁ କରି। ତାର ରିଜନ ଇଟା ନାଇଁ ସେ କି ପରମେଶ୍ୱର ଜ୍ଞାନଦାୟକ ବୃକ୍ଷ ରଖଲେ ମନୁଷ୍ୟର ଫେଲିୟର ଲାଗି, ସେନ୍ତା ନାଇଁ ସେ। ମୋର ପ୍ରିୟମାନେ, ଏଇ ବିଷୟକେ ଆମେ ଭଲରେ ବୁଝବାକେ ପଡବା। କାଏଁ କି ରୋମୀୟ 8ର 28ରେ ବି ଯଦି ଆମେ ପଢବୁ, ସେରେ ଲେଖା ଯାଇଛେ କି, ହଁ, ପଢ। ଯେଉଁମାନେ ଈଶ୍ୱରଙ୍କୁ ପ୍ରେମ କରନ୍ତି, ଯେଉଁମାନେ ଈଶ୍ୱରଙ୍କୁ ପ୍ରେମ କରନ୍ତି, ଯେଉଁମାନେ ତାହାଙ୍କ ସଂକଳ୍ପ ଅନୁସାରେ ଆହୁତ ହୋଇଅଛନ୍ତି, ଯେଉଁମାନେ ତାହାଙ୍କ ସଂକଳ୍ପ ଅନୁସାରେ ଆହୁତ ହୋଇଅଛନ୍ତି, ଈଶ୍ୱର ଯେ ସମସ୍ତ ବିଷୟରେ, ହଁ, ସେମାନଙ୍କର ମଙ୍ଗଳ ସାଧନ କରନ୍ତି। ମଙ୍ଗଳ ସାଧନ କରନ୍ତି। ଏହା ଆମ୍ଭେମାନେ ଜାଣୁ। ଏହା ଆମେମାନେ ଜାଣୁ। ଏରେ କ୍ଲିୟରଲି ଲେଖା ଅଛି କି ପରମେଶ୍ୱରକେ ପ୍ରେମ କରବା ଲୋକ, ପରମେଶ୍ୱରଙ୍କ ଇଚ୍ଛା ଅନୁସାରେ ଆହୁତ ହୋଇଥିବା ଲୋକ ସମସ୍ତେକେ ପରମେଶ୍ୱର ସବୁ ଜାଗାରୁ ମଙ୍ଗଳ ସାଧକ କରସନ୍ ଲେଖା ଅଛି। ମୋର ପ୍ରିୟମାନେ, ଆପଣମାନକେ ମୁଇଁ ଆଉ ଗୋଟେ କାହାଣୀ କହୁଛେଁ। ଆବ୍ରାହମକେ ଆପଣମାନେ ଦେଖନ୍। ଆବ୍ରାହମର କାହାଣୀରେ କାଣା ଆଦି ପୁସ୍ତକ 22ର 1-2ରେ ଲେଖା ଅଛି ଏଇ ପ୍ରକାର କି ପରମେଶ୍ୱର ଆବ୍ରାହମକେ କାଣା କଲେ? ପରୀକ୍ଷା କରବା ଲାଗି। କାଁ ଯେ ପରୀକ୍ଷା କଲେ? କାଁ ଯେ କି ଅନେକ ବର୍ଷ ପରେ ତାକେ ଗୋଟେ ପୁତ୍ର ଦେଲେ, ଆଉ ପୁତ୍ର ଦେଲା ପରେ ପରମେଶ୍ୱର ସେହି ପୁତ୍ରକେ ମାଗଲେ କି ଆବ୍ରାହମ, ମତେ ତୋର ପୁତ୍ର ଦରକାର, ପୁତ୍ର ଦିଅ। ସେଟା ବି ହୋମ ବଲି କରବା ଲାଗି କହିଲେ। ହୋମ ବଲିର ଅର୍ଥ କାଟି କରି ଜଲାଇ ଦେବା ବିଷୟ। ମୋର ପ୍ରିୟମାନେ, ଆପଣମାନେ ବୁଝନ୍ କାଣା ପରମେଶ୍ୱର ସେଇ ପ୍ରକାର କଲେ? ଆବ୍ରାହମର ପୁଅକେ କଟିଂ ହେଲା, ତାକେ ଜଲା ହେଲା? ନେଇ ହେଇ। କିନ୍ତୁ ପରମେଶ୍ୱର ଆବ୍ରାହମକେ ଚାହୁଁଥିଲେ କି ବ୍ୟକ୍ତି ଏବେ ବି କାଣା ମୋର ଆଜ୍ଞାରେ ଚାଲୁଛେ, ଏବେ ବି କାଣା ମତେ ପ୍ରେମ କରୁଛେ। ସେଇ ବିଷୟ ଲାଗି ପରମେଶ୍ୱର ଆବ୍ରାହମକେ ସେ ଟେଷ୍ଟ କଲେ। ଏଟା ଆମକେ ବୁଝବାକେ ପଡବା ଭଲରେ। କାଏଁ କି ଆବ୍ରାହମ ପରମେଶ୍ୱରକେ ପ୍ରେମ କରବା ସକାଶେ ସେ ତାର ପୁତ୍ରକେ ବଲିଦାନ କଲା। ପରମେଶ୍ୱର ଯେନ୍ତା କହିଲେ ସେଇ ପ୍ରକାର ନେଇ କରି, କାଏଁ କି ପରମେଶ୍ୱର ଉଦ୍ଦେଶ୍ୟ ପୁତ୍ରକେ କାଟିକିନା ଜଲେଇବାର ବିଷୟ ନାଇଁ। ପୁତ୍ର ଦେଲେ ତାର ଅର୍ଥାତ୍ ତାକେ ମାରବା ବିଷୟ ଲାଗି ନାଇଁ ସେ, ତାକେ ବ୍ଲେସିଂ ଦେଲେ। ସେଇ ପ୍ରକାର ଆମେ ଯଦି ଆଦମ ଆର୍ ହବାର କାହାଣୀରେ ବା ଆମେ ଯିବା, ସେରେ ପରମେଶ୍ୱର କେବେ ନାଇଁ ଚାହେଁ କି ମନୁଷ୍ୟ ଫେଲିୟର ହେବେ ବୋଲି ମୁଇଁ ଜ୍ଞାନଦାୟକ ବୃକ୍ଷ, ଜୀବନଦାୟକ ବୃକ୍ଷ ମୁଇଁ ଆଣଲି ବୋଲି। ଆମେ ଯଦି ପଢ଼ବା ଆଦି ପୁସ୍ତକ ଯଦି ପଢ଼ବା, ସେର 2ର ତାର 9 ପଦ ପଢ଼ବା, ସେରେ ବି ଗୋଟେ ବିଷୟ ଲେଖା ଅଛି, ଆମେ ପଢ଼ବା, ତାପରେ ଆମେ ଆଗେ ଶିଖବା। ହଁ। ସଦାପ୍ରଭୁ ପରମେଶ୍ୱର, ହଁ। ସେହି ଭୂମିରୁ ନାନା ଜାତୀୟ ସୁଦୃଶ୍ୟ ଓ ସୁଖାଦ୍ୟ ବୃକ୍ଷ, ପୁଣି ସେହି ଉଦ୍ୟାନର ମଧ୍ୟସ୍ଥାନରେ ଅମୃତ ବୃକ୍ଷ ଓ ସତ୍ ସତ୍ ଜ୍ଞାନଦାୟକ ବୃକ୍ଷ ଉତ୍ପନ୍ନ କଲେ। ଓକେ, ତାର ପୂର୍ବରୁ ଆପଣମାନେ ପଢବେ, ସେରେ ଲେଖା ଯାଇଛି କି ପରମେଶ୍ୱର କାଣା କଲେ? ମନୁଷ୍ୟକେ ବନାଇଲେ ଲେଖା ଯାଇଛି। ଆପଣମାନେ ସେଟାକେ 7 ପଦରେ ପଢି ପାରବେ, 2ର 7ରେ, କି ପରମେଶ୍ୱର ମନୁଷ୍ୟ ଜାତିକେ ନିର୍ମାଣ କଲେ। ମନୁଷ୍ୟ ଜାତି ଯେତେବେଲେ ନିର୍ମାଣ ହେଲା, ପରମେଶ୍ୱର କାଣା କଲେ? ଜ୍ଞାନଦାୟକ ଫଲ ଆରୁ ଯୋ ସତ୍ ସତ୍ ଜ୍ଞାନଦାୟକ ଅମୃତ ବୃକ୍ଷ ଫଲ ସେ କାଣା କଲେ? ଉତ୍ପନ୍ନ କଲେ ବୋଲି ଲେଖା ହଉଛେ। ମନୁଷ୍ୟକେ ସୃଷ୍ଟି କଲା ପରେ ସେ ଏଇ ବିଷୟକେ ଆଣଲେ। ତାର ପୂର୍ବରୁ ଆପଣମାନେ ବାଇବଲରେ ଏଇ ବିଷୟକେ ନେଇ ଦେଖିପାର। ସୋ ଏବେ ଆମେ ମେନ୍ ବିଷୟକେ ଯିବା କି ପରମେଶ୍ୱର କାହିଁକି ସେଇ ବିଷୟ କହିଲେ କି ଏଇ ପ୍ରକାର ଜ୍ଞାନଦାୟକ ବୃକ୍ଷକେ ସେ ଜାଗାରେ ରଖିଲେ। ମତେ ଫାର୍ଷ୍ଟ ମୁଇଁ ଆପଣମାନକେ କହବା ଲାଗି ଚାହୁଁଛେ, ଯେତେବେଲେ ଗଡ ମନୁଷ୍ୟକେ ବନାଇଲେ, ଗୋଟେ ଜିନିଷ ଦେଲେ, ବହୁତ ବଡ ବ୍ଲେସିଂ ଦେଲେ, ସବୁଠାରୁ ବହୁତ ବଡ ବ୍ଲେସିଂ। ସେଟା କାଣା ଜାଣିଛ କି? ପରମେଶ୍ୱର ମନୁଷ୍ୟକେ ଦେଲେ କି ସେ ସ୍ୱାଧୀନତାରେ, ଫ୍ରି will, ସ୍ୱାଧୀନତାରେ ନିଜର ସ୍ୱ ଇଚ୍ଛାରେ ଗୋଟେ ବିଷୟକେ ମନୋନୀତ କରିପାରବେ, ବାଛି ପାରବେ। ତାଙ୍କେ କିଏ ଫୋର୍ସ ନେଇ କରିପାରେ। ତାଙ୍କର ଭିତରେ ସେ ଇଚ୍ଛା ଅଛେ, ସେ ଚଏସ୍ ଅଛେ କି ସେମାନେ ନିଜର ଅନୁସାରେ ସେମାନେ ବାଛି ପାରବେ। ଏହି ପ୍ରକାର ପରମେଶ୍ୱର ମନୁଷ୍ୟ ଜାତିକେ ବନେଇଲେ। ତାଙ୍କେ ବାଧ୍ୟରେ ସେମାନେ ନେଇ ଚାଲନ୍। ପରମେଶ୍ୱର ନେଇ ଏହି ପ୍ରକାର ନେଇ ଚାହେଁ, ସେଥିର୍ ଲାଗି ସେ ପରମେଶ୍ୱର କାଣା କଲେ? ଏମାନେ ମତେ ସ୍ୱ ଇଚ୍ଛାରେ ପ୍ରେମ କରନ୍, ଏମାନେ ମତେ ତାଙ୍କର ଅନୁଯାୟୀ ମତେ ପ୍ରେମ କରନ୍। ମୁଇଁ ତାଙ୍କେ ଫୋର୍ସ ନେଇ କରେ, ମୁଇଁ ତାଙ୍କେ ଏଇ ପ୍ରକାର ବାକ୍ୟରେ ମାନିକିନା ଚାଲ ବୋଲି ମୁଇଁ ବାଧ୍ୟ ନେଇ କରେ। ପରମେଶ୍ୱର ସେଟା ନେଇ ଚାହେଁ କି ଇମାନକେ ଫୋର୍ସ କରବି ଆର୍ ମୋର ପଛେ ଚାଲବେ। ପରମେଶ୍ୱର ଇମାନକେ ଫ୍ରି will ଦେଲେ, ପରମେଶ୍ୱର ଇମାନକେ ଚଏସ୍ ଦେଲେ କି ତମେ ବାଛି ପାରବ, ବାଛି ପାରବାର କ୍ୱାଲିଟି ଦେଲେ। ଆଉ ପରମେଶ୍ୱର ସେହି ପ୍ରକାର ଦେଲେ କି ଇମାନେ ମତେ ନିଜର ଇଚ୍ଛାରେ ମତେ ପ୍ରେମ କରନ୍, ନିଜର ଇଚ୍ଛାରେ ଇମାନେ ମୋର ସହିତ ଗମନାଗମନ କରନ୍। ସେ ଲାଗି ପରମେଶ୍ୱର ଆମମାନକେ କେବେ ଫୋର୍ସ ନେଇ କରନ୍, ଆମମାନକେ ବାଧ୍ୟ ନେଇ କରନ୍, ଆମମାନକେ ମୋର ପଛେ ଚାଲ ବୋଲି ଜୋର ଜବରଦସ୍ତି ନେଇ। ପରମେଶ୍ୱର ଆମର ଚଏସ୍‌କେ ବହୁତ ପସନ୍ଦ କରସନ୍। ଆମେ ଯେତେବେଲେ ଭଲ୍ ବିଷୟକେ ମନୋନୀତ କରସୁ, ପରମେଶ୍ୱରକେ ମନୋନୀତ କରସୁ, ପରମେଶ୍ୱର ଏଇ ବିଷୟରେ ବହୁତ ଖୁସି ହେସନ୍। ତ ସବୁ ହୋଲ୍ ଷ୍ଟୋରି ଏଇ ଜାଗାରେ ଆମେ ପୁରା କାହାଣୀକେ ଆମେ ଦେଖବୁ, ଇନେ କାଣା ଗଡ଼ବଡ଼ ହେଇଛେ। ମନୁଷ୍ୟମାନେ ରଙ୍ଗ ଚଏସ୍ କଲେ, ଖରାପ ବିଷୟକେ ମନୋନୀତ କଲେ। ଏଟା ହଉଛେ ମିଷ୍ଟେକ୍, ଏଟା ହଉଛେ ବଡ଼ ମିଷ୍ଟେକ୍। ପରମେଶ୍ୱର ଜ୍ଞାନଦାୟକ ବୃକ୍ଷ ରଖବାର ଏଟା ନାଇଁ ସେ କି ସେମାନେ ପରମେଶ୍ୱର ବାକ୍ୟର ବିରୋଧରେ ଯାଇକିନା ସେମାନେ ଖାଇଦେବେ। ପରମେଶ୍ୱର ଆଦମକେ କହିଲେ, ଯଦି ଆପଣମାନେ 15:16, ଆଦି ପୁସ୍ତକ 2ର 15-16 ଯଦି ପଢ଼ବ, ସେରେ ଲେଖା ଯାଇଛେ, ହଁ। ପୁଣି ସଦାପ୍ରଭୁ। ପୁଣି ସଦାପ୍ରଭୁ। ପରମେଶ୍ୱର ସେହି ମନୁଷ୍ୟକୁ। ସେହି ମନୁଷ୍ୟକୁ ଅର୍ଥାତ୍ ଆଦମକୁ। ନେଇ ଏଦନ ଉଦ୍ୟାନକୁ ସୁସଜ୍ଜିତ ଓ ରକ୍ଷା କରିବା ପାଇଁ ନିଯୁକ୍ତ କଲେ। ଏବେ ଦେଖ, ଏରେ ଲେଖା ଯାଇଛେ ରକ୍ଷା କରବା ଲାଗି, ସୁରକ୍ଷା ଦେବା ଲାଗି ଆଦମକେ କାଣା କରୁଛନ୍? ପରମେଶ୍ୱର ରଖଲେ। ତାପରେ? ସଦାପ୍ରଭୁ ପରମେଶ୍ୱର ସେହି ମନୁଷ୍ୟକୁ ଆଜ୍ଞା ଦେଇ। ଏବେ ଦେଖ, ଏରେ ଆଦମକେ ପରମେଶ୍ୱର ଗୋଟେ ଆଜ୍ଞା ଦଉଛନ୍, ଗୋଟେ ଆଜ୍ଞା ଦଉଛନ୍। କାଣା ଆଜ୍ଞା ଦଉଛନ୍ ସେଟା? ତୁମ୍ଭେ ଉଦ୍ୟାନର ସମସ୍ତ ବୃକ୍ଷର ଫଳ ସ୍ୱଚ୍ଛନ୍ଦରେ ଭୋଜନ କରିପାର। ତମେ ବିନା ଡାଉଟରେ କ୍ଲିୟରଲି ତମେ ସବୁ ବୃକ୍ଷ ଖାଇ ପାରବ। ମାତ୍ର ସତ୍ ସତ୍ ଜ୍ଞାନଦାୟକ ବୃକ୍ଷର ଫଳ ଭୋଜନ କରିବ ନାହିଁ। ଦେଖ, ଏବେ କାଣା କହୁଛନ୍ ପରମେଶ୍ୱର। ଏବେ ଆଜ୍ଞା, ଗୋଟେ କମାଣ୍ଡମେଣ୍ଟ, ଗୋଟେ ଆଜ୍ଞା, ଗୋଟେ ମାନବା ବିଷୟ କହୁଛନ୍ କି ତୁମେ, ମୁଇଁ ତୁମର ସୃଷ୍ଟିକର୍ତ୍ତା, ମୁଇଁ ତୁମକେ ମୋର ସ୍ୱ ଇମେଜରେ ମୁଇଁ ବନାଇଛେ, ମୁଇଁ ତୁମକେ ବହୁତ ପ୍ରେମ କରୁଛେ, ମୁଇଁ ଗୋଟେ ଜିନିଷ ରଖୁଛେ ଇ ଜାଗାରେ। ସବୁରେ ମୁଇଁ ତୁମକେ ସୁବିଧା ଦେଇଛେ, ସବୁରେ ମୁଇଁ ତୁମକେ ରାଇଟ ଦେଇଛେ, ସବୁରେ ମୁଇଁ ତୁମକେ ଅଧିକାର ଦେଇଛେ, କିନ୍ତୁ ମୋର ଏଇ ଗୋଟେ ଆଜ୍ଞାକେ ତୁମେ ରାଇଟଲି ଦେଖ। ମୁଇଁ ଗୋଟେ ଜିନିଷ ତୁମକେ ମନା କରୁଛେ, ତୁମେ କାଣା ନାଇଁ କର, ଇ ଜ୍ଞାନଦାୟକ ବୃକ୍ଷକେ ତୁମେ, ତାର ଫଲକେ ତୁମେ ଭୋଜନ ନେଇ କର। ପରମେଶ୍ୱର ଏଇ ଗୋଟେ ବିଷୟ ଦେଲେ କି ତୁମେ ନେଇ କର। ଆର୍ କାଣା ହେଇଛେ? ମନୁଷ୍ୟର ଚଏସ୍, ମନୁଷ୍ୟର ୱିଲ୍, ମନୁଷ୍ୟକେ ଦେଇଥିବା, ପରମେଶ୍ୱର ଦେଇଥିବା ବିଷୟ ଦ୍ୱାରା ମନୁଷ୍ୟ କାଣା କଲେ? ଏରେ ମିଷ୍ଟେକ୍ କଲେ। ସୋ ପରମେଶ୍ୱର ଜ୍ଞାନଦାୟକ ବୃକ୍ଷ ରଖବାର ରିଜନ ଏଟା କି ଯେନ୍ ଗିଫ୍ଟ ପରମେଶ୍ୱର ଦେଇଥିଲେ, ଫ୍ରି will, ସ୍ୱାଧୀନତାରେ ବାଛି ପାରବେ, ତାଙ୍କର ଭିତରେ ଚଏସ୍ କରବାର କ୍ୱାଲିଟି ଥିଲା, ସେହି ବିଷୟକେ ସେମାନେ ଈଶ୍ୱରଙ୍କ ସହିତ ବିଶ୍ୱସ୍ତ ରହିକିନା ବାଛବେ, ଈଶ୍ୱରଙ୍କ ଠାରେ ତାଙ୍କର ଦେଇଥିବା ଗିଫ୍ଟକେ ବି ବିଶ୍ୱସ୍ତ ରୂପରେ ବ୍ୟବହାର କରବେ। ସେଥିପାଇଁ ପରମେଶ୍ୱର ଏମାନଙ୍କର ଲାଗି, ଇମାନେ ମୋର ବାକ୍ୟକେ, ମୋର ଠାରେ ପ୍ରେମ କରିକିନା, ମତେ ବିଶ୍ୱାସ କରିକିନା, ମୋର ସମ୍ପର୍କକେ ଠିକ ଭାବିକିନା ମାନେ ଜୀବନ କରବେ ବୋଲିକିନା ପରମେଶ୍ୱର ତାଙ୍କର ଠାରେ ଗୋଟେ ବିଷୟ ରଖିଥିଲେ, ସେଟା ହଉଛି ଜ୍ଞାନଦାୟକ ଫଳ। କିନ୍ତୁ ମନୁଷ୍ୟ ଜାତି ତାର ବିରୋଧ ପଲେଇ ଗଲେ, ସେଟା ଅଲଗା କଥା। ବଟ୍ ପରମେଶ୍ୱର ଇମାନକେ ଫେଲିୟର କରବା ଲାଗି ନାଇଁ ରଖିଥେ, ଏଇଟା ତାଙ୍କେ ରାଇଟ୍ କରବା ଲାଗି ରଖିଥିଲେ। ଏଇଟା ସେମାନକେ ଅଧିକ ତାଙ୍କର ଆର୍ ପରମେଶ୍ୱର ସମ୍ପର୍କ ବହୁତ ଦୃଢ଼ ହେବା ଲାଗି ରଖିଥିଲେ। ଏଇଟା ଅଲଗା କଥା ମନୁଷ୍ୟ ଫେଲିୟର ହେଲେ, କିନ୍ତୁ ପରମେଶ୍ୱର ରଖବାର ରିଜନ ମନୁଷ୍ୟ ଜାତି ବହୁତ ଷ୍ଟ୍ରଙ୍ଗ ହେବା ଲାଗି, ପରମେଶ୍ୱର ଆଜ୍ଞାକେ ବୁଝବା ଲାଗି, ପରମେଶ୍ୱର ପ୍ରେମକେ ବୁଝବା ଲାଗି, ପରମେଶ୍ୱର ଠାରେ ସେ କଣ୍ଟ୍ରୋଲ, ତାଙ୍କର ପ୍ରେମକେ ଦେଖିକିନା, ତାଙ୍କର ଦୟାକେ ଦେଖିକିନା, ତାଙ୍କର ସେ ଆଜ୍ଞାକେ ମାନିକିନା ଚାଲବା ଲାଗି ପରମେଶ୍ୱର ସେ ଜ୍ଞାନଦାୟକ ବୃକ୍ଷ ରଖିଦେଲେ କି ମାନେ ମୁଇଁ ଯେନ୍ ବାକ୍ୟ କହିଛେଁ ସେଟାକେ ମାନୁଛନ୍ କି ନାଇଁ, ମୁଇଁ ଯେନ୍ ଆଜ୍ଞା କହିଛେଁ ସେଟାକେ ମାନେ କରୁଛନ୍ କି ନାଇଁ, ମୁଇଁ ଯେନ୍ ବିଷୟ ତାଙ୍କେ କହିଛେଁ ସବୁ ଖାଅ କିନ୍ତୁ ଗୋଟେ ଫଲ ନାଇଁ ଖାଅ, ସେ ଗୋଟେ ଆଜ୍ଞା ପ୍ରତି, ବହୁତ ଆଜ୍ଞା ନାଇଁ ଦେଇ ଗୋଟେ ଆଜ୍ଞା ପ୍ରତି ମାନେ ବିଶ୍ୱସ୍ତ ରହୁଛନ୍ କି ନାଇଁ, ପରମେଶ୍ୱର ସେଟା ଦେଖବା ଲାଗି ଚାହୁଁଥିଲେ। କାଁ ଯେ କି ପରମେଶ୍ୱର ଇମାନକେ ଫ୍ରି will, ସ୍ୱାଧୀନତାରେ ଇମାନେ ବାଛି ପାରବେ, ସେମାନେ ନିଜର ଇଚ୍ଛାରେ ଗୋଟେ ଜିନିଷକେ ଚଏସ୍ କରି ପାରବେ। ସେଥିର୍ ଲାଗି ପରମେଶ୍ୱର ଇମାନକେ ସେହି ବିଷୟ ଆନଲେ କି ମନୁଷ୍ୟ ଜାତି ମୋର୍ ସାଙ୍ଗେ ଫେଥଫୁଲି ରହୁ, ତାର ମନୋନୀତ ବିଷୟରେ ବି, ତାର ଚଏସ୍‌ରେ ବି, ତାର ସବୁରେ ପରମେଶ୍ୱର ଚାହୁଁଥିଲେ କି ମାନେ ଗୋଟେ ଫେଥଫୁଲି ବିଶ୍ୱସ୍ତ ରହନ୍, ମୋର୍ ବାକ୍ୟକେ ମାନନ୍, କିନ୍ତୁ ସେଟା ହେଇ ନାଇଁ ପାରି, ବହୁତ ଦୁଃଖର କଥା। ଆର୍ ଶୈତାନ ସେହି ଜିନିଷକେ ହିଁ ଟାର୍ଗେଟ କରସି, ଯେନ୍ ଜିନିଷ ଆମେ ଦୁର୍ବଳ, ଯେନ୍ ଜିନିଷରେ ପରମେଶ୍ୱର ସହିତ ଆମର ସମ୍ପର୍କ ଭାଙ୍ଗି ଯିବା। ଶୈତାନ ଆସିକିନା ସେହି ବିଷୟକେ କହେଲା, କାହିଁକି ସେ ଜାଣିଥିଲା ପରମେଶ୍ୱର ଇମାନକେ ସେ ବିଷୟକେ ଆଜ୍ଞା ଦେଇଛନ୍, ଆର୍ ସେହି ବିଷୟରେ ହିଁ ତାଙ୍କେ ଫେଲିୟର କଲା। ଆମେ ଯଦି ପଢବା, ଆଦି ପୁସ୍ତକ 3ର 22-23 ପଢବା, ପ୍ରଭୁ କାଣା କହୁଛନ୍ ଏରେ ତୁମେ ଦେଖ। ଯେତେବେଲେ ଏମାନେ ଫଳ ଖାଇଦେଲେ। ଅନନ୍ତର ସଦାପ୍ରଭୁ। ଅନନ୍ତର ସଦାପ୍ରଭୁ। ପରମେଶ୍ୱର କହିଲେ, ପରମେଶ୍ୱର କହିଲେ, ଦେଖ, ଦେଖ, ମନୁଷ୍ୟ ଭଲ ମନ୍ଦର ବୋଧ ପ୍ରାପ୍ତ ହୋଇ ଆମ୍ଭମାନଙ୍କ ପରି ଜଣେ ହୋଇଅଛି। ଜଣେ ହୋଇଅଛି। ଆଉ ଏବେ, ଏବେ ସେ ଯେପରି ହାତ ବଢ଼ାଇ ଅମୃତ ବୃକ୍ଷର ଫଳ ମଧ୍ୟ ତୋଳି ଖାଇବ, ଅନନ୍ତ ଜୀବନ ଭୋଗି। ଓକେ, ଓକେ, ଓକେ। ତଲେ, ତଲେ ପଢି ଦିଅ, ହଁ। ଏଥିପାଇଁ ସଦାପ୍ରଭୁ ପରମେଶ୍ୱର ଏଦନ ଉଦ୍ୟାନରୁ ତାଙ୍କୁ ବାହାର କରିଦେଲେ। ବାହାର କରିଦେଲେ। ଓକେ, ଓକେ, ହେଇଯିବା, ହେଇଯିବା। ଦେଖ, ଦେଖ, ଏଇନେ କାଣା ଲେଖାଯାଇଛେ? ଆମେ ଆଦି ପୁସ୍ତକ 3ର 22-23 ଆମେ ପଢଲୁ। ସେଥିରେ ଲେଖାଯାଇଛେ, ପରମେଶ୍ୱର ଯେତେବେଲେ ଦେଖିଲେ କି ମନୁଷ୍ୟ ଜାତି କାଣା କଲେ, ତାଙ୍କର ବାକ୍ୟର ବିରୋଧ ଯାଇକିନା ସେ ଫଳକେ ଖାଇଦେଲେ। ସେଥିପାଇଁ ପରମେଶ୍ୱର ଏବେ ଡିସାଇଡ କରୁଛନ୍, ଏଇଟା ତମେ କ୍ଲିୟରଲି ଦେଖବ କି ପ୍ରଭୁ କହୁଛନ୍, ମନୁଷ୍ୟ ଫେଲିୟର ହେଇଗଲା, ଯେନ୍ ବାକ୍ୟ ଆମେ କହିଥିଲୁ ତାର ବିରୋଧରେ କରିଦେଲା। ମନୁଷ୍ୟ ଏବେ କାଣା କରୁଛେ? ପୁରା ମୋର ବାକ୍ୟର ବିରୋଧରେ ପଲେଇ ଗଲା। ସେ ଜ୍ଞାନଦାୟକ ଫଳ ଖାଇକିନା ତାଙ୍କର ଭିତରେ ନଲେଜ ଆସଲା। ଏବେ ଆମେ କାଣା କରୁ? ଜୀବନଦାୟକ ବୃକ୍ଷକେ ଆମେ କାଣା କରୁ? କାଢି ଦଉ। କାଏଁଯେ ଇଟା ବି ଖାଇଲେ ସେ ଅନନ୍ତ ଜୀବୀ ହେଇଯିବା। ସେଥିର୍ ଲାଗି ଜୀବନଦାୟକ ଫଳକେ ପରମେଶ୍ୱର କାଢଲେ। ତାର ଅର୍ଥ ଇ ବାକ୍ୟରେ ଆମେ ବୁଝି ପାରୁଥିବୁ କି ରେ କାଣା ଲେଖାଯାଇଛେ, ଭଲରେ ଦେଖ। ଦେଖ, ତାର ଅର୍ଥ ହଉଛେ ପରମେଶ୍ୱର ଏ ଦୁଇଟା ଜିନିଷକେ ରଖିଥିଲେ ଯେନ୍ ପର୍ଯ୍ୟନ୍ତ ମନୁଷ୍ୟ ଫେଲିୟର ନାଇଁ ହେଇଥିଲା। କିନ୍ତୁ ଯେତେବେଲେ ମନୁଷ୍ୟ ଫଳ ଖାଇଦେଲା, ପରମେଶ୍ୱର କାଣା କଲେ? ଜୀବନ ବୃକ୍ଷକେ ବି ସେନୁ ବାହାର କରିଦେଲେ। କାଏଁଯେ କି ପ୍ରଭୁ ଜାନଲେ ଇମାନଙ୍କର ଚଏସ୍ କାଣା ହେଲା, ଗଲତ ହେଇଗଲା। ପ୍ରଭୁ ଜାନଲେ ଇମାନେ ତାଙ୍କର ସେ ଗିଫ୍ଟକେ ଗଲତ ବ୍ୟବହାର କଲେ। ପ୍ରଭୁ ଜାଣିଦେଲେ ଇମାନକେ ଦେଇଥିବା ବିଷୟକେ ଇମାନେ ଗଲତ ବ୍ୟବହାର କରିଦେଲେ। ତ ପରମେଶ୍ୱର ସେ ପର୍ଯ୍ୟନ୍ତ ସେ ଜିନିଷକେ ନେଇ କାଢି ଯେନ୍ ପର୍ଯ୍ୟନ୍ତ ମନୁଷ୍ୟ ଅବିଶ୍ୱସ୍ତ ବା ଫେଲିୟର ନେଇ ହେଲା। ଯେତେବେଲେ ସେ ଫେଲିୟର ହେଇଗଲା, ପରମେଶ୍ୱର ଏଇ ଦୁଇଟି ବୃକ୍ଷକେ କାଣା କଲେ? ବାହାର କରିଦେଲେ ସେରୁ। ତ ମୋର ପ୍ରିୟମାନେ, ପରମେଶ୍ୱର ନେଇ ଚାହେଁ କି ଏମାନେ ଫେଲିୟର ହେଇଯାଉନ୍। ପ୍ରଭୁ ଗୋଟେ ଆଜ୍ଞା ଦେଲେ, ଯଦି ସେ ଆଜ୍ଞାରେ ମାନିଥିତେ, ସେ ଆଜ୍ଞାରେ ଯଦି ରହିଥିତେ, ପରିସ୍ଥିତି ଅଲଗା ହେଇଥିତା, ଆଶୀର୍ବାଦ ଅଲଗା ହେଇଥିତା, ଆଦମ ହବାର ଲାଇଫ ଅଲଗା ହେଇଥିତା। କିନ୍ତୁ ସେମାନେ ଯେନ୍ ଜିନିଷ, ଯେନ୍ ଗିଫ୍ଟ, ଯେନ୍ ବିଷୟ ପରମେଶ୍ୱର ଯେନ୍ ବ୍ଲେସିଂ ଦେଇଥିଲେ, ତାକେ ସେମାନେ ଗଲତ ୱେରେ ବ୍ୟବହାର କରିଦେଲେ। ସେଟା ପରମେଶ୍ୱର ନେଇ ଚାହିଁଥି। କିନ୍ତୁ ପରମେଶ୍ୱର ଦେବା ବିଷୟକେ ବେଲେ ବେଲେ ଆମମାନେ ଏଇ ପ୍ରକାର ଚଏସ୍ କରସୁଁ। ପ୍ରଭୁ ସେ ଜ୍ଞାନଦାୟକ ବୃକ୍ଷକେ ରଖବାର ରିଜନ ଏଟା କି ମନୁଷ୍ୟ ଈଶ୍ୱରଙ୍କ ବାକ୍ୟରେ ବହୁତ ଫେଥଫୁଲ ରହନ୍, ତାଙ୍କେ ଦେଇଥିବା ଗିଫ୍ଟରେ ବହୁତ ଫେଥଫୁଲ ରହନ୍, ସେଥିପାଇଁ ପ୍ରଭୁ ରଖିଥିଲେ, ତାଙ୍କର ଫେଲିୟର ଲାଗି ନେଇ ରଖିଥି। ଆମକେ ବାକ୍ୟକେ ଭଲ କରି ଆମକେ ବୁଝବାକେ ପଡ଼ବା। ପରମେଶ୍ୱର ବହୁତ ପ୍ରେମ କରବା ପରମେଶ୍ୱର, ଆମକେ କେବେ ବି ଫେଲିୟର ହେବା ଲାଗି ଦିଅନ୍ ନାଇଁ। କିନ୍ତୁ ଆମର ଚଏସ୍, ଆମର ମନୋନୀତ ବିଷୟ, ଆମେ ବାଛବା ବିଷୟ ଆମମାନଙ୍କର ଲାଇଫକେ ଫେଲିୟର କରସି। ମୋର ପ୍ରିୟମାନେ, ଆପଣମାନେ ବୁଝି ପାରିଥିବେ କି ପରମେଶ୍ୱର ଇଚ୍ଛା କାଣା ଥିଲା ସେରେ, ଆର୍ ମନୁଷ୍ୟମାନେ କାଣା କଲେ। ପରମେଶ୍ୱର ନେଇ ଚାହେଁ, ପରମେଶ୍ୱର କହିଲେ କି ତୁମମାନେ ଯଦି ନେଇ ଖାଇବ, ସବୁ ଜିନିଷ କର, ଗୋଟେ ଆଜ୍ଞା ରଖିଲେ, ଆଉ ସେ ଆଜ୍ଞା ତାଙ୍କର ଚଏସ୍‌ରେ, ତାଙ୍କର ମନୋନୀତ ବିଷୟରେ ସେମାନେ ଫେଲିୟର ହେଇଗଲେ। ସୋ ମୋର ପ୍ରିୟମାନେ, ପରମେଶ୍ୱର ସେଇ ଫଳ, ସେଇ ଜ୍ଞାନଦାୟକ ବୃକ୍ଷକେ ରଖବାର ରିଜନ ଏଟା କି ମନୁଷ୍ୟ ଜାତି ତାଙ୍କର ଗିଫ୍ଟକେ, ତାଙ୍କର ବ୍ଲେସିଂକେ, ତାଙ୍କର ମନୋନୀତ ବିଷୟକେ ସେମାନେ ଠିକ ୱେରେ ବ୍ୟବହାର କରବା ଲାଗି। ମୁଇଁ ଯେନ୍ତା ଆପଣମାନକେ ଆବ୍ରାହମର କାହାଣୀ କହିଲି, ସେଇ ପ୍ରକାର ପରମେଶ୍ୱର କେବେ ବି ଆବ୍ରାହମର ଲାଇଫରେ ସେ ପୁଅକେ ଜଲାଇବା ଲାଗି, କାଟବା ଲାଗି ନାଇଁ ଚାହେଁ। ବଟ୍ ପରମେଶ୍ୱର ଗୋଟେ ଟେଷ୍ଟ ଥିଲା କି ଆବ୍ରାହମ ମୋର ପ୍ରତି ବିଶ୍ୱସ୍ତ ଅଛେ କି ନି, ମୋକେ ପ୍ରେମ କରୁଛେ କି ନି, ଏବେ ତକ୍ ମୋର୍ ଆଜ୍ଞାକେ ମାନୁଛେ କି ନି, ପ୍ରଭୁ ସେଟା ଚାହିଁଲେ। ସୋ ସେମ୍ ଜିନିଷ ଏଇ ଜାଗାରେ ବି ଥିଲା କି ପ୍ରଭୁ ଚାହୁଁଥିଲେ, ମୁଇଁ ଦେବା ବିଷୟକେ ମାନେ ମାନବେ କି ନି, ମୋର୍ ବିଷୟକେ ମାନେ ବୁଝବେ କି ନି, ମୁଇଁ ଯେନ୍ ପ୍ରେମ କରୁଛେ, ମୁଇଁ ଯେନ୍ ପ୍ରତିଦିନ ଏମାନକେ ମିଶୁଛେ, ଏମାନେ ସେ ଅନୁସାରେ ମୋର୍ କଥାକେ ସତ୍ୟ ଭାବିକିନା ବଞ୍ଚବେ କି ନି। ପରମେଶ୍ୱର ବାକ୍ୟକେ ମାନେ ସତ୍ୟ ହିଁ ନେଇ ବୁଝି, ପରମେଶ୍ୱର ବାକ୍ୟକେ ମାନେ ରାଇଟ ନେ ବୁଝି ଆକା ନାଇଁ, ସେମାନେ ମିଥ୍ୟା ଭାବିଥିବେ। ସେଥିଲାଗି ଶୈତାନର ମିଥ୍ୟା କଥାକେ ସେମାନେ ସତ୍ୟ ଭାବିକିନା ତାଙ୍କର ଚଏସ୍‌ରେ ସେମାନେ ଫେଲିୟର ହେଇଗଲେ। ମୋର ପ୍ରିୟମାନେ, ଆପଣମାନେ ବୁଝିଥିବେ। ପ୍ରଭୁ ଆଶୀର୍ବାଦ କରନ୍, ପ୍ରଭୁ ଆପଣମାନଙ୍କର ଜୀବନରେ ବହୁତ କାର୍ଯ୍ୟ କରନ୍। Praise the Lord. Amen.